Mizora ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနစ် အောက်တိုဘာလာ 26 ရက်နီႉ တနင်္ဂနွေနီႉ မိုးတပတ် 9 နာရီအချိန်မှာ နရင်းဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျော်မင်းထွန်းက တာဝန်ယူ တင်ဆက်ပီးလဝ် ဖြစ်ပါရေ။ ဒီနီႉမှာ နားစွင့်ကြရဖို့ သတင်းတိကတော့ခါ၊ ကျောက်ဖြူမှာ စစ်တပ်ဖက်က ပြန်လို့ လှုပ်ရှားလာရေ စစ်ကြောင်းနန့် AA ရို့ တိုက်ပွဲ ဖြစ်ပွားခရေ ဆိုရေ သတင်းနန့်၊ နရေကန် လိခေါင်ရေ ကာကွယ်ရေးစခန်းကို AA က လက်နက်ကြီးတိနန့် တိုက်ခိုက်ခရေအတွက်နန့် အဆောင်တချို့ ပျက်စီးခရေ ဆိုရေ သတင်းအပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေခေါင်တိ အထည့်က တပုဒ်ကို ထုတ်လွှင့်ပီးလဝ် ဖြစ်ပါရေ။ ကျောက်ဖြူမှာ အကျအဆုံးတိ များပြီးကေ နောက်ဆုတ်နေရရေ အကြမ်းဖက် စစ်တပ်စေ့ တရင်း တပ်ဖွဲ့တိက စစ်သားတိနန့် ပြန်လို့ စုဖွဲ့မှု ပြုလုပ်ပနာ် အောက်တိုဘာလာ 23 ရက်နီႉ ညစာပိုင်းက ပြန်လို့ လှုပ်ရှားလာရေအတွက်နန့် အာရက္ခတပ်တော် AA နန့် နှစ်ဖက် ထိတွေ့တိုက်ပွဲ ဖြစ်ပွားခရေလို့ သတင်းရရှိပါရေ။ ဂေါ်တူတောင်တန်းကို အကာအကွယ်ယူပနာ် ထုတ်နုတ်အင်အားတိနန့် ပြန်လို့ စုဖွဲ့မှု လုပ်ပြီးကေ ချောင်းဝ ရွာဖက်မှာ ပြန်လို့ လှုပ်ရှားလာရေအတွက်နန့် AA ကလည်း နီရွာကုန်းကနေ အသင့်စောင့်ဆိုင်းပနာ် တိုက်ခိုက်ခရေအတွက်နန့် တိုက်ပွဲ ပြင်းထန်ခရေလို့ စစ်ရေးသတင်းသမား တယောက်က ပြောပါရေ။ ယင်း စစ်ကြောင်း လှုပ်ရှားနေရေအချိန်မှာ ဒရုန်းနန့် ဗုံးကြဲစော်တိ လုပ်ခရေပိုင် ပင်လယ်ထဲက နေဗီတိကလည်း လက်နက်ကြီး ပစ်ကူစော်တိ လုပ်ခရေလို့ သူက ဆိုပါရေ။ အကြမ်းဖက် မြန်မာစစ်တပ်စေ့ စစ်ကြောင်း သုံးကြောင်း ခွဲပြီးကေ AA ကို ဖျင်ကြား ထိုးစစ်ဆင်နေစွာကနေ ကုလားပဲကျေးရွာဖက်က စစ်ကြောင်းစေ့ အကျအဆုံးများပြီးကေ နောက်ဆုတ်လာခရေလို့ သိရပါရေ။ အမှတ် 32 ရေး တပ်ရင်းနန့် မလကျွန်းဖက်က AA ကို ထိုးစစ်ဆင်နေရေ စစ်ကြောင်း နှစ်ကြောင်းစေ့လည်း အကျအဆုံးများပြီးရေနောက် စစ်ကြောင်းတကြောင်း အဖြစ် ပြန်လို့ စုဖွဲ့ပနာ် ချောင်းဝ ရွာဖက်ကို ပြန်လို့ လှုပ်ရှားလာရေလို့ နောက်ထပ် ဒေသခံ စစ်ရေးသတင်းသမားက ပြောပါရေ။ အင်အား 200 လောက် ပါရေ ယင်း စစ်ကြောင်းကို အာရက္ခတပ်တော်က အသင့် အနေအထားနန့် တိုက်ခိုက်ခစော် ဖြစ်တေလို့ ဆိုပါရေ။ ကျောက်ဖြူ တိုက်ပွဲ အခြေအနေစေ့ သူတပြန်ကိုယ်တပြန် ဖြစ်နေရေအတွက်နန့် တိုက်ပွဲ ဖြစ်နေရေ နေရာတိ အနားက ရွာသားတိစေ့လည်း ရွာကို ပြန်မဝင်နိုင်သေးပဲ စစ်ဘေးရှောင်နေကြရတုန်း ဖြစ်တေလို့ သိရပါရေ။ နောက်သတင်းတပုဒ်ကတော့ခါ ရခိုင်မကွေးအစပ် ရခိုင်ရိုးမထက်က နရေကန် လိခေါင်ရေ ကာကွယ်ရေးဗျူဟာစခန်းကို အာရက္ခတပ်တော် AA က လက်နက်ကြီးနန့် ပစ်ခတ်တိုက်ခိုက်ခရေအတွက်နန့် အဆောင်တချို့ ပျက်စီးလာရေလို့ သတင်းရရှိပါရေ။ နရေကန် စခန်း၏ မျက်နှာချင်းဆိုင်က ကာကင်းစခန်းတခုကို AA က တိုက်ခိုက် သိမ်းပိုက်ပြီးရေနောက် လက်နက်ကြီးတိနန့် နရေကန် စခန်းကို စလို့ ပစ်ခတ် တိုက်ခိုက်လာစော် ဖြစ်တေလို့ စစ်ရေးသတင်းသမား တယောက်က နရင်းဇရာ ပြောပါရေ။ ယင်းအတွက်နန့် နရေကန် စခန်းထဲမှာ လက်နက်ကြီးကျည်တချို့ ကျရောက် ပေါက်ကွဲခရေအတွက်နန့် အဆောင်တချို့ ပြိုပျက်လာခပနာ် လူအထိအခိုက်လည်း ရှိနိုင်ရေလို့ သူက ဆိုပါရေ။ လက်ရှိမှာ နရေကန် လိခေါင်ရေ ကာကွယ်ရေးဗျူဟာစခန်းကို အာရက္ခတပ်တော်နန့် ပူးပေါင်း တပ်ဖွဲ့တိက အဖက်ဖက်က ဝိုင်းဝန်း ပိတ်ဆို့ထားပြီးကေ လက်နက်ကြီးတိနန့် စလို့ တိုက်ခိုက်နေစော် ဖြစ်တေလို့ သိရပါရေ။ နရေကန် တောင်ကုန်းတလျှောက်မှာလည်း တိုက်ပွဲတိ စလို့ ဖြစ်ပွားနေပြီးကေ လက်နက်ကြီးတိနန့် အပြန်အလှန် ပစ်ခတ်လို့ရှိရေလို့ သူက ပြောပါရေ။ အကြမ်းဖက် စစ်တပ်၏ နရေကန် လိခေါင်ရေ ကာကွယ်ရေးဗျူဟာစခန်းကုန်းနန့် မျက်နှာချင်းဆိုင် ကာကင်းကုန်းတခုနန့် ပဇီရော်ဘုရားကုန်းကို AA နန့် ပူးပေါင်းတပ်ရို့က အခု ရက်ပိုင်း အတွင်းမှာ ထပ်လို့ သိမ်းပိုက်ထားရေလို့ စစ်ရေးသတင်းသမားတိက အတည်ပြု ပြောဆိုထားပါရေ။ အရ သတင်းတပုဒ်ကတော့ခါ ရခိုင်ပြည်အတွင်းက အများပြည်သူပိုင် လမ်းဧရိယာမှာ တယောက်လည်း အဆောက်အအုံသစ် ကျူးကျော်မဆောက်လုပ်ကတ်ဖို့ အာရက္ခပြည်သူ့တော်လှန်ရေးအစိုးရက ထုတ်ပြန်လိုက်ပါရေ။ ယင်း ထုတ်ပြန်ချက်ကို မကြာသေးခင်က ထုတ်ပြန်ခစော် ဖြစ်ပြီးကေ ထုတ်ပြန်ချက်ထဲမှာ အချက် နှစ်ချက်ကို ထည့်သွင်း ထုတ်ပြန်ထားပါရေ။ ယင်း အချက် နှစ်ချက်ကတော့ခါ နံပါတ် 1 အများပြည်သူပိုင် ခရိုင်ခြမ်းစား လမ်းဧရိယာ အကျယ်ပေ 150၊ မြို့နယ်ခြမ်းစား လမ်းဧရိယာ အကျယ်ပေ 100၊ ကျေးရွာခြမ်းစား လမ်းဧရိယာ အကျယ်ပေ 30 အတွင်း တယောက်လည်း အဆောက်အအုံသစ် ကျူးကျော်ဆောက်လုပ်စော် မလုပ်ရ။ နံပါတ် 2၊ နံပါတ် 1 ပါ ထုတ်ပြန်ချက်ကို ပူးပေါင်း လိုက်နာ ဆောင်ရွက်မှု မရှိကေ တရားဥပဒေအရ ထိုက်သင့်ရေ အရေးယူ ဆောင်ရွက်စော်ကို ခံရဖို့ စရေ အချက်တိ ဖြစ်ပါရေ။ ဒေ အသိပေး ထုတ်ပြန်ချက်စေ့ အာရက္ခပြည်အတွင်း ပြည်သူတိ မလိုလားအပ်ပဲ ယာဉ်တိုက်မှုတိ ကြောင့် အသက်အန္တရာယ် ထိခိုက်ဆုံးရှုံးစော်ကနေ ကာကွယ်တားဆီးနိုင်ရေးအတွက် ထုတ်ပြန်စော် ဖြစ်တေလို့ ဆိုပါရေ။ ထုတ်ပြန်ချက်ပါ အချက်တိကို အာရက္ခပြည်သား ပြည်သားစေ့နန့် ပူးပေါင်းပြီးကေ လိုက်နာ ဆောင်ရွက်ဖို့ လိုအပ်ဖို့ ဖြစ်ပါရေလို့ ထည့်သွင်း ဖော်ပြထားပါရေ။ ရခိုင်မှာ ဒေလ အောက်တိုဘာလာ 2 ရက်နီႉကနေ 22 ရက်နီႉအထိ ရက်ပေါင်း 20 အတွင်းမှာ ယာဉ်မတော်တဆမှု ဖြစ်ပွားလို့ အရပ်သား 8 ယောက် သေဆုံးခပြီးကေ အယောက် 30 ကျော် ဒဏ်ရာရလာခပျာ် ဖြစ်တေလို့ APN သတင်းတပုဒ်မှာ ဖော်ပြထားခပါရေ။ နောက်သတင်းတစ်ပုဒ်ကတော့ခါ ခြောက်သုံးလုံး ပွိုင့်ကုန်းကို သိမ်းပိုက်ပြီးရေနောက် အာရက္ခတပ်တော် AA က ပန်းတောင်းမြို့နယ် မသုံးရွာအနားမှာ တည်ရှိရေ ကပစ 16 ယင်းချစက်ရုံကို စစ်ရေးအရ ခြိမ်းခြောက်လာရေအတွက်နန့် အကြမ်းဖက်မြန်မာစစ်တပ်စွာ ထုတ်နုတ် စစ်သည်အင်အားတိနန့် လိကြောင်းနန့် လက်နက်ကြီးပစ်ကူ ယူပနာ ယင်းကုန်းကို ပြန်လည် ထိုးစစ်ဆင် တိုက်ခိုက်လာရေလို့ သတင်းရရှိပါရေ။ အကြမ်းဖက်စစ်တပ်က ပြန်လည် ထိုးစစ်ဆင်လာရေအတွက်နန့် ခြောက်သုံးလုံး ပွိုင့်ကုန်းနန့် မိုင်ဝက်လောက်အကွာမှာ တိုက်ပွဲဖြစ်ပွားနေရေလို့ စစ်ရေးသတင်းရင်းမြစ်တစ်ခုက ပြောပါရေ။ ကပစ 16 ယင်းချစက်ရုံ၏ အဓိကဝင်ပေါက် ခြောက်သုံးလုံး ပွိုင့်ကုန်းကို AA က သိမ်းပိုက်ရလခပြီးရေနောက် နှစ်ဖက်တိုက်ပွဲစွာ အရင်နီတိကထက် ပြင်းထန်လာရေလို့ သူက ဆက်ပြောပါရေ။ နှစ်ဖက်တိုက်ပွဲ ပြင်းထန်နေရေ ပွိုင့်ကုန်း ပတ်ဝန်းကျင်အနားကို လက်နက်ကြီးနန့် လက်နက်မီရေ ကပစ 16 နန့် ကပစ 9 ရို့အပါအဝင် မြေပြင်တပ်နီတိက အတွဲလိုက်ဒရုန်းနန့် ပစ်ကူပီစွာတောင်မက လေကြောင်းကနေလို့လည်း ဂျက်၊ Y-12 ဒရုန်းတိနန့်ပါ အဆက်မပြတ် ပစ်ကူနေရေလို့ ယင်းသတင်းရင်းမြစ်က ပြောပါရေ။ ခြောက်သုံးလုံး ပွိုင့်ကုန်းကို လက်ရှိ ထိုးစစ်ဆင် တိုက်ခိုက်စွာမှာ အဓိက ပါဝင်ရေ တပ်တိကတော့ခါ ပခုက္ကူတိုင်း ပန်းတောင်းမြို့နယ်က ကပစ 5၊ ကပစ 6၊ ကပစ 9 နန့် ကပစ 16 ရို့ ဖြစ်တေလို့ သိရပါရေ။ ခြောက်သုံးလုံး ပွိုင့်ကုန်း ကျလခပြီးရေနောက် အကြမ်းဖက်မြန်မာစစ်တပ်၏ စစ်ရေးဗျူဟာစွာလည်း အပြောင်းအလဲ ဖြစ်လခပနာ အရင်က ညောင်ကြိုးကို ဦးတည် တိုက်ခိုက်နေစွာကနေ လက်ရှိမှာ ညောင်ကြိုးကို ဦးမတည်ဘဲနန့် ခြောက်သုံးလုံး ပွိုင့်ကုန်းကိုသာ ဦးတည် တိုက်ခိုက်လာရေလို့ သိရပါရေ။ ယင်း ယင်းချစက်ရုံ ကပစ 16 စွာ စစ်တပ်က ထုတ်လုပ်နေရေ လက်နက်ခဲယမ်းတိမှာ မပါမဖြစ်ရေ ယင်းကို အဓိက ချလုပ်ပီရေ ကုန်ကြမ်း ကုန်ချော ထုတ်လုပ်ပီနေရေ စက်ရုံ ဖြစ်တေအတွက်နန့် ယင်းစက်ရုံကို ကာကွယ်ဖို့ ဗျူဟာ ပြောင်းလစွာ ဖြစ်တေလို့ သူက သုံးသပ် ပြောဆိုပါရေ။ ဒေနီၣ်အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပီခါစွာပါ။ ဒေနီၣ်စွာ တနင်္ဂနွေနီၣ် ဖြစ်တေအတွက်နန့် နောက်ဆုံး အစီအစဉ်မှာ ပရိသတ်တိ တောင်းဆိုထားရေ တေချင်တေအထဲက တစ်ပုဒ်ကို ထုတ်လွှင့်ပီလတ်ဖို့ ဖြစ်ပါရေ။ ဒေနီၣ်မှာ ဖွင့်ပြပီလတ်ဖို့ တေချင်ကတော့ခါ အဆိုတော် အာရကန်ဖိုးလပြည့် သီဆိုထားရေ နှလုံးသားထဲက မရပ်သောအမုန် ဆိုရေ တေချင် ဖြစ်ပါရေ။ ဒေတေချင်ကိုတော့ခါ ထိုင်းနိုင်ငံမှာ အလုပ်လုပ်ကိုင်လို့ရှိရေ မင်းပြားမြို့နယ်က ကိုအောင်လင်းစိုးက တောင်းဆိုထားခါစွာ ဖြစ်ပါရေ။ ယင်းနန့် ဒေနီၣ်ခါ နှလုံးသားထဲက မရပ်သောအမုန် ဆိုရေ တေချင်ကို အကျွမ်းရို့ နရင်းစရာ ရေဒီယို အစီအစဉ်ကနေ ဖွင့်ပြပီလိုက်ပါရေ။ ဂန္ဓဝင် မေမေ အနင့်ကွာဝေး နင့်ကညာလေ ရပောမြခရာ ရသီလီလီခရာ သမလာသတောင်မခရာ ရှိုက်သောတွား အပူမင်းတောင်းလို့ပနာလေ ဝီရဲတမင်းခရာမ လိမ္မာပါဠိသာရှိ တမင်းအဝိက လူကြုံနဲ့စကားတတွဲတွဲအမှားပါရီ ညောင်မူရိတ်ကို အခါခါကျူလီမက အနန္တဂိဝံ ရွှေရုံခွန်စုံကဲမင်းလို အပူလုံးကြွာ လူလုံးမလာဖဲရပြေလေ ပစင်လူရောင်ခွန်ရမ ပူလုံးရီကဲနာရခွန် မေမေဝီသာ ရီခဲငါအဖရိုင်နဲ့ကြုံရရီ မြောင်ယောင်မီမေမေ မြောင်ယောင်မင်းပြင်ပါကေ ဟောင်းရောပြိနွေ ဦးအသဲအလွဲနဲ့အတူ နွေကြီးမဲ အရှင်ခါရောက်လီသမျှ ရှိုက်သလာလဲ ရောအဝေါ်ပေါင်းဦးထဲမှာ ညမဲကတဲတလူလေ မေမေ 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 ဂုတ်ခိုပြာပရိထမြောင်မဲသောမေမေ သမုဒ္ဒရာစေသောမက ကြေဝဲသောမေမေ သမုဒ္ဒရာစေသောမက ကြေဝဲသောမေမေ ဂုတ်ခိုပြာပရိထမြောင်မဲသောမေမေ မေမေ ကရုဏာ ကရုဏာ ဝေ ကိုအောင်လွန်းစိုး တောင်းဆိုထားရေ တေးခေါင်းကို ဖွန်ပြပြီးခါ ဆိုပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခါပါဗျ။ နားသောတ ဆွန်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွမ်းရိုး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။